နီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီꩻ 2025 ခုနှစ် မတ်လ 10 ရက်နီꩻ တောလာနီ ညစပါ 8 နာရီအချိန်မှာ ထုတ်လွှင့်ရေ ရေဒီယိုအစီအစဉ်မှာ နရိန္ဒြာ သတင်ဌာနက နောက်ဆုံးရရှိထားရေ သတင်တိကို အကျွမ်းမင်းတို့ခင်က တာဝန်ယူတင်ဆက်ပီလောက် ဖြစ်ပါရေ။ ဒီနီꩻမှာ နားစွင့်ကြဖို့ သတင်တိကရိုခါ ဂွမြို့နီကို စစ်ကောင်စီလီတဲက ဗုံးကြဲခရေအတော်နန့် တယောက်သေဆုံးခပျိကေ နှစ်ယောက် ပြင်းပြင်းထန်ထန် ဒဏ်ရာရလာရေ ဆိုရေသတင်။ တောင်ကုတ်မှာ စီးပွားရေးလုပ်ငန်းရှင် ဦးကျော်တောင်၏ ပိုင်ဆိုင်မှုတိအပါအဝင် အိမ်အဆောင် 30 ကျော်ကို AA က ချိတ်ပိတ်ထားရေ ဆိုရေသတင်နန့် ကျောက်ဖြူမြို့တော် မြို့ပြင်က AA ဝင်ရောက်လာနိုင်ရေ နေရာတိမှာ စစ်ကောင်စီက မိုင်းထောင်နီရေ ဆိုရေသတင်အပါအဝင် တခြားစိတ်ဝင်စားဖို့ကောင်းရေ သတင်တိကို နားစွင့်ကြဖို့ ဖြစ်ပါရေ။ ဂွမြို့နီကို စစ်ကောင်စီလီတဲက ဗုံးကြဲခစွာကြောင့် သာကရိပိုင် အမျိုးသားတယောက် သေဆုံးခပျိကေ နှစ်ယောက် ပြင်းပြင်းထန်ထန် ဒဏ်ရာရလာရေလို့ သတင်ရရှိပါရေ။ သေဆုံးလာရေ သာကရိပိုင် အမျိုးသားကရိုခါ ဂွမြို့နီ ဘဝကျေးရွာက အသက် 60 အရွယ် ဦးထွန်းအောင်သိန်း ဖြစ်ပါရေ။ ဒဏ်ရာ ပြင်းပြင်းထန်ထန် ရလာရေ လူတိကရိုခါ သေလာရေ ဦးထွန်းအောင်သိန်းမှာ သားဖြစ်တေ မောင်ဖြိုးဝေစိုး 12 နှစ်နန့် မမေသဇင် 26 နှစ် ဖြစ်တေလို့ သိရပါရေ။ စစ်ကောင်စီတဲက ပျိခရေ မတ်လ 9 ရက်နီꩻ ည 1 နာရီကျော်လောက်ကခါ ဂျက်တိုက်လေယာဉ်တစီးနန့် ဘဝကျေးရွာကို ဗုံးကြဲတိုက်ခိုက်ခရေအတော်နန့် ဦးထွန်းအောင်သိန်းအိမ်နားမှာ ကျရောက်ပေါက်ကွဲခစွာ ဖြစ်တေလို့ ဂွမြို့နီက နာမည်မဖော်ချင်ရေ မြေပြင်မှာ စစ်ဘေးရှောင်အရေး ကူညီဆောင်ရွက်ပေးနေရေ လူတယောက်က ပြောပါရေ။ ယွန်အတော်နန့် ဦးထွန်းအောင်သိန်းစွာ ကျည်စစိမ့်လို့ ပွဲချင်းပီ သေဆုံးခစွာ ဖြစ်တေလို့ ဆိုပါရေ။ သမီးဖြစ်တေ မမေသဇင်မှာ ဗိုက်ဖာများလုံးနန့် သားဖြစ်တေ မောင်ဖြိုးဝေစိုးမှာ ခန္ဓာကိုယ်တခုလုံးနီးပါးမှာ ကျည်စစိမ့်ပနာ ဒဏ်ရာ ပြင်းပြင်းထန်ထန် ရလာစွာ ဖြစ်တေလို့ သိရပါရေ။ သူတို့နှစ်ယောက်စွာ လက်ရှိမှာ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ ပျိခရေ ဖေဖော်ဝါရီလ 13 ရက်နီꩻကခါလေ ဂွမြို့နီက ကျိန္တလီမြို့ကို စစ်ကောင်စီက လေကြောင်းကနေ ဗုံးကြဲခရေအတော်နန့် အမျိုးသားတယောက်နန့် အမျိုးသမီးတယောက်တို့ သေဆုံးခပျိကေ အမျိုးသားသုံးယောက် ဒဏ်ရာရလာပါရေ။ ယွန်ပိုင်ပျဲ ဖေဖော်ဝါရီလ 8 ရက်နီꩻကခါလေ ကျိန္တလီမြို့ကို စစ်ကောင်စီက လေကြောင်းကနေ ဗုံးကြဲခရေအတော်နန့် အမျိုးသားတယောက် သေဆုံးခပျိကေ ခြောက်ယောက် ဒဏ်ရာရလာရေလို့ သိရပါရေ။ နောက်သတင်ပုဒ်ကရိုခါ တောင်ကုတ်မြို့က စီးပွားရေးလုပ်ငန်းရှင် ဦးကျော်တောင်အိမ်နန့် ပိုင်ဆိုင်မှုတိအပါအဝင် တောင်ကုတ်မြို့က အိမ်အဆောင် 30 ကျော်ကို အာရက္ခတပ်တော် AA က ချိတ်ပိတ်သိမ်းဆည်းလိုက်ရေလို့ သတင်ရရှိပါရေ။ AA က တောင်ကုတ်မြို့ကို သိမ်းပိုက်ထိန်းချုပ်ပြီးရေနောက်ပိုင်း စစ်ကောင်စီနန့် ပူးပေါင်းပြီးကေ စီးပွားရေး ဆောက်လုပ်လုပ်ကိုင်နေရေ လူတိ စစ်ကောင်စီ တပ်စွဲတော်ခန့်တီ အိမ်တိကို မကြာသီးခင်က ချိတ်ပိတ်သိမ်းဆည်းခစွာမှာ စီးပွားရေးလုပ်ငန်းရှင် ဦးကျော်တောင်၏ အိမ်နန့် ပိုင်ဆိုင်မှုတိအားလုံး ပါဝင်ရေလို့ တောင်ကုတ်မြို့ခံ သတင်အမတ်တယောက်က နရိန္ဒြာကို ပြောပါရေ။ ချိတ်ပိတ်သိမ်းဆည်းရေ အိမ်တိအထဲမှာ တောင်ကုတ်မြို့ တိုက်ပွဲကာလကခါ စစ်ကောင်စီက ပေးရေ ရာထူးတိကို ဆောက်လုပ်ယူပနာ မြို့ကနေ ပြောင်းရီးလာရေ စစ်ကောင်စီ ဌာနဆိုင်ရာတိ အိမ်တိလေ့ ပါဝင်ရေလို့ သိရပါရေ။ ဦးကျော်တောင်စွာ နီလာသိုက်စာ ကုမ္ပဏီအပါအဝင် ထာဝရအောင်မြေ ကုမ္ပဏီပိုင်ရှင် ဖြစ်ပျိကေ တောင်ကုတ်မြို့မှာ ဂုဏ်ဒြပ်နာမည်ရှိရေ သင်္ဘောထောက်ကျောင်းနန့် တခြားစီးပွားရေးလုပ်ငန်းတိကို ပိုင်ဆိုင်ထားပနာ မြန်မာ ဘင်္ဂလားဒေ့ရှ် ကုန်သွယ်ရေးလုပ်ငန်း လုပ်ကိုင်နေရေ စီးပွားရေးလုပ်ငန်းရှင်ကြီးတယောက် ဖြစ်ပါရေ။ ဦးကျော်တောင်စွာ တိုက်ပွဲဖြစ်ပွားပြီးရေနောက် ရန်ကုန်မြို့မှာ နေထိုင်ပနာ စစ်ကောင်စီနန့် ပူးပေါင်းပြီးကေ မြန်မာ ဘင်္ဂလားဒေ့ရှ် ကုန်သွယ်ရေးကို ဆောက်လုပ်လုပ်ကိုင်နေရေလို့ သိရပါရေ။ ပျိခရေ ဇန်နဝါရီလ 16 ရက်နီꩻကခါ ရန်ကုန်ဆိပ်ကမ်းကနေ ဘင်္ဂလားဒေ့ရှ်နိုင်ငံက တက်ကနက်ဆိပ်ကမ်းကို ထွက်ခွာလာရေ ဦးကျော်တောင်၏ ထိန်းထားသခွန် သင်္ဘောအပါအဝင် သင်္ဘောသုံးစီးကို နန်းမြစ်ထဲမှာ AA က စစ်ဆေးဖို့ ဖမ်းဆီးထိန်းသိမ်းခပါရေ။ ယွန်သင်္ဘောသုံးစီးအထဲက နှစ်စီးကို ရက်ပိုင်းအကြာမှာ AA က ပြန်လွှတ်ပီးခပျိကေ ဦးကျော်တောင် ပိုင်ဆိုင်ရေ ထိန်းထားသခွန် သင်္ဘောကိုရိုခါ ဖေဖော်ဝါရီလ 1 ရက်နီꩻကခါမှာ ပြန်လွှတ်ပီးခပါရေ။ ဦးကျော်တောင် အိမ်နန့် ပိုင်ဆိုင်မှုတိအပါအဝင် တောင်ကုတ်မြို့က အိမ်အဆောင် 30 ကျော်ကို ချိတ်ပိတ်သိမ်းဆည်းမှု ဖြစ်စဉ်နန့် ပတ်သက်လို့ အာရက္ခတပ်တော်ဖက်က အတည်ပြုချက်ရယူနိုင်ဖို့ AA ပြန်ကြားရေးတာဝန်ခံ ဦးခိုင်သုခကို နရိန္ဒြာက ဆက်သွယ်မေးမြန်းထားကေလေ့ တစုံတရာ တုံ့ပြန်ပြောဆိုစွာတော့ခါ မရှိသီးပါ။ AA စွာ တောင်ကုတ်မြို့အပြင် မောင်တောနန့် သံတွဲက စစ်ကောင်စီနန့်တတူ စီးပွားရေးလုပ်ကိုင်ခရေ စီးပွားရေးလုပ်ငန်းရှင် ခရိုနီတိ အိမ်တချို့နန့် အစိုးရရုံးတိကို ချိတ်ပိတ်ခရေလို့လေ့ သိရပါရေ။ အရာသတင်ပုဒ်ကရိုခါ ကျောက်ဖြူမြို့တော်နန့် မြို့ပြင်က အာရက္ခတပ်တော် AA ဝင်ရောက်လာနိုင်ရေလို့ ယူဆရေ နေရာတိကို စစ်ကောင်စီတဲက မြေမြှုပ်မိုင်းတိ ထောင်နီရေလို့ သတင်ရရှိပါရေ။ ကျောက်ဖြူမြို့ထောင့်မြို့ပြင်က အာရက္ခတပ်တော် AA ဝင်ရောက်လာနိုင်ရေ မြိုင်၊ ချောင်း၊ ကမ်းစပ် နေရာတိ လေယာဉ်ကွင်းကို ဝင်ရောက်လာနိုင်ရေ နေရာတိမှာ မတ်လ 9 ရက်နေ့ကနေစလို့ စစ်ကောင်စီတပ်က မြေမြှုပ်မိုင်းတိကို အဓိကထားပြီးကေ ထောင်နေရေလို့ ကျောက်ဖြူဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ ယင်းအပြင် ကျောက်ဖြူလေယာဉ်ကွင်းမှာလေ ဒရုန်းအသစ်တိကို စမ်းသပ်လွှတ်တင်စွာတိ ပြုလုပ်နေရေလို့ စစ်ရေးသတင်းသမားတစ်ယောက်က နရိန်ဇရာကို ပြောပါရေ။ ယကလေ ကျောက်ဖြူလေယာဉ်ကွင်းကိုတော့ခါ မပိတ်ပေ လေကြောင်းလိုင်းတိကို ပုံမှန်အတိုင်း ပြေးဆွဲလို့ရှိရေလို့ သိရပါရေ။ ယင်းအပြင် မြို့ထဲကနေ ပြည်သူတိ ထွက်ပြေးလိမ့်မေ စိုးရိမ်လို့ မြိုင်ချောင်းတိမှာ တင်ထားရေ ဗုံးတီးလောင်းတိ စာရင်းကိုပါ စစ်ကောင်စီက ကောက်ယူနေရေလို့ သူက ပြောပါရေ။ ကျောက်ဖြူမှာ ဒီနေ့ မတ်လ 10 ရက်နေ့ နေ့ခင်းဘက် 1 နာရီအထိ တိုက်ပွဲတိ တိုက်နေရေလို့ ဒေသခံတိက ပြောခဲ့ပါရေ။ ကျောက်ဖြူပင်လယ်ပြင်မှာ တင်ထားရေ စစ်ကောင်စီနေဗီတိက တိုက်ခိုက်ရေ စပီဒ်ဘုတ်တိလေ ပင်လယ်ပြင်ထဲမှာ လာလာလှုပ်ရှားနေပနာ AA ကို သတိထား စောင့်ကြည့်နေခဲ့ရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ စစ်ပွဲနောက်ပိုင်း ရခိုင်က မြို့နယ်တိမှာ ကျယ်ကျယ်ပြန့်ပြန့် ဖြစ်ပွားနေရေ အရေပြားနဲ့ ယားနာရောဂါတိ ပိုလို့ မပြန့်ပွားလာစေဖို့အတွက် အမျိုးသားစီမံချက်တစ်ရပ် ချမှတ်ပြီးကေ အချိန်မီ ဆောင်ရွက်ဖို့ လိုအပ်လာပြီလို့ ရခိုင်က လူမှုကူညီရေးသမားတိက တိုက်တွန်းအကြံပြုခဲ့ပါရေ။ လက်ရှိ ရခိုင်က စစ်ဘေးရှောင်တိနဲ့ ပြည်သူတိမှာ ဖြစ်ပွားနေရေ အရေပြားယားနာရောဂါစွာ အချိန်မီ ကြပ်မတ်မဆောင်ရွက်နိုင်ကေ တစ်မျိုးသားလုံးနဲ့ သက်ဆိုင်ရေ အန္တရာယ်တစ်ရပ် ဖြစ်လာနိုင်ရေလို့ လူမှုကူညီကယ်ဆယ်ရေး လုပ်ကိုင်နေရေ စာရေးဆရာ ဝေဟွန်အောင်က ပြောပါရေ။ ချောင်းဝါဆိုကေ တစ်မျိုးသားလုံးနဲ့ သက်ဆိုင်လာရင် အန္တရာယ်တစ်ရပ်လို့ မြင်ရင်၊ ယင်းဝါဆို တစ်မျိုးသားလုံးဝါဆို ပူးပေါင်းပါဝင်ဆောင်ရွက်ဖို့ အမျိုးသားစီမံချက်တစ်ခု ချပြီးကေ လုပ်ဆောင်ရဖို့ အပိုင်းကဏ္ဍတစ်ခု ဖြစ်ပါလိမ့်တယ်လို့ မြင်ရင်။ ယင်းပိုင် အမျိုးသားစီမံချက်တစ်ရပ် ချမှတ်ပြီးကေ ဆောင်ရွက်စွာမှာ အာရက္ခပြည်သူ့တော်လှန်ရေးအစိုးရ၏ ပြည်သူ့ကျန်းမာရေးဌာနက အဓိက ဦးဆောင်ပြီးကေ ပြည်သူတိကို တက်လှမ်းနှိုးဆော်စွာ ကာကွယ်ရေးနဲ့ ကုသရေးအတွက် ညွှန်ကြားစွာတိ ပြုလုပ်သင့်ရေလို့လေ စာရေးဆရာ ဝေဟွန်အောင်က ဆက်လို့ အကြံပြုပါရေ။ ယကေ ဧကထဲမှာတော့ခါ တစ်ခါတစ်ဖက်မှာလည်း အားနည်းချက်တော့ ရှိတယ်။ စစ်ပွဲကာလ ဖြစ်တဲ့အတွက်နဲ့ ဆေးဝါးရရှိဖို့ အပိုင်းကလည်းဆိုကေ ခက်ခဲခဲ ဖြစ်တဲ့အတွက်နဲ့ ဖြစ်သမျှဆို ဝါဆိုကေ ပြည်သူလူထုကို ဝါဆို တက်လှမ်းပြီးကေ ဇာလုပ်ပါ၊ ဇာပုံစံမျိုး ကာကွယ်ပါ၊ ဇာပုံစံမျိုး ကုသပါဆိုတဲ့ ပုံစံမျိုး တက်လှမ်းဆို ဝါဆိုကေ ဒီ ရွာတိုင်းရပ်တိုင်းကို ဝါဆိုကေ တက်လှမ်းနှိုးဆော်ဖို့ လိုလာလို့ မြင်မိရင်။ လက်ရှိမှာ ရခိုင်ပြည်ထဲက သံတွဲ၊ ဂွ၊ တောင်ကုတ်၊ အမ်း၊ ရမ်းဗြဲနဲ့ ပုဏ္ဏားကျွန်းမြို့နယ် အပါအဝင် နောက်ထပ် မြို့နယ်တချို့က ဒေသခံတိနဲ့ စစ်ဘေးရှောင်တိမှာ အရေပြားရောဂါတိ ခံစားနေကြရစွာ ဖြစ်ပါရေ။ အထူးသဖြင့် အရှည်တိနဲ့ သားကလေးရွယ်အိုတိမှာ အဖြစ်များလို့ရှိပြီးကေ ဆေးဝါးမလုံလောက်စွာကြောင့် ရောဂါပိုလို့ ပြန့်ပွားလာနေရေလို့လေ ကူညီဆောင်ရွက်ပေးနေရေ လူတိက ပြောပါရေ။ ဂွမြို့နယ်တစ်ခုတည်းမှာ အရေပြားယားနာရောဂါ ဖြစ်နေရေလူ 3700 ကျော်အထိ ရှိလာနေရေလို့ ဂွမြို့နယ် စစ်ဘေးရှောင်ကူညီရေး ပူးပေါင်းအဖွဲ့က ဖေဖော်ဝါရီလ 23 ရက်နေ့ကခါ ထုတ်ပြန်ထားပါရေ။ လက်ရှိမှာ အာရက္ခပြည်သူ့အစိုးရ၏ ပြည်သူ့ကျန်းမာရေးဌာနနှင့် စစ်ဘေးရှောင်ကယ်ဆယ်ရေးအဖွဲ့တိက အရေပြားရောဂါ ခံစားနေရရေ လူတိအတွက် ဆေးဝါးနဲ့ ကျန်းမာရေး စောင့်ရှောက်မှုတိ ပေးနေကေလေ ဆေးဝါးလုံလောက်မှု မရှိ ဖြစ်နေရေလို့ စစ်ဘေးရှောင်ကူညီရေး ပူးပေါင်းအဖွဲ့ ဘဏ္ဍာရေးတာဝန်ခံ ကိုဖြိုးပိုင်စိုးက နရိန်ဇရာကို ပြောဆိုထားပါရေ။ ပုဏ္ဏားကျွန်းမြို့နယ်က ကျေးရွာတချို့မှာ နေထိုင်လို့ရှိရေ ဒေသခံတိနဲ့ စစ်ဘေးရှောင် ရာနဲ့ချီတို့မှာလေ အရေပြားယားနာရောဂါကို ဆိုးဆိုးရွားရွား ခံစားနေကြရပြီးကေ ကုသဖို့ ဆေးဝါးတိ ရှားပါးနေရေလို့ သိရပါရေ။ အာရက္ခပြည်သူ့တော်လှန်ရေးအစိုးရ၏ ကျန်းမာရေးဌာနအနေနဲ့လေ ယင်းပိုင် အရေပြားရောဂါ ဖြစ်ပွားနေရေ လူတိကို ဆေးဝါးတိ ရှားပါးနေရေကြားထဲက အတတ်နိုင်ဆုံး ကွင်းဆင်းလာရောက်ပနာ ကုသပေးလို့ရှိရေလို့ သိရပါရေ။ ရခိုင်မှာ တိုက်ပွဲကာလ စစ်ဘေးရှောင်ဦးရေ တိုးများလာပြီးကေ လူနေထူထပ်စွာ၊ စားနပ်ရိက္ခာ ပြတ်လပ်ပြီးကေ အာဟာရချို့တဲ့စွာ၊ ရေရှားပါးစွာနှင့် သောက်သုံးရေ မသန့်ရှင်းစွာ၊ စစ်ဘေးရှောင်စခန်းတိမှာ အိမ်သာ မလုံလောက်စွာ၊ ဆေးဝါးနဲ့ ကျန်းမာရေး စောင့်ရှောက်မှု အားနည်းစွာတိကြောင့် စစ်ဘေးရှောင်တိနဲ့ ပြည်သူတိမှာ အရေပြားနဲ့ ယားနာရောဂါတိ ဖြစ်ပွားနေခဲ့စွာ ဖြစ်တယ်လို့ လူမှုကူညီကယ်ဆယ်ရေးသမားတိက ပြောပါရေ။ ယင်းအပြင် စစ်ကောင်စီက လေကြောင်းကနေ ဗုံးကြဲစွာနှင့် လက်နက်ကြီး ပစ်ခတ်စွာတိကြောင့် ယင်းဆိပ်ယင်းငွေ့တိစွာ သောက်သုံးရေကန်ထဲကို ကျရောက်ပြီးကေ ယင်းရေတိကို ပြည်သူတိက သုံးစွဲစွာကြောင့်လေ အရေပြားယားနာဝေဒနာနှင့် ကျန်းမာရေး ချို့ယွင်းလာနေရစွာ ဖြစ်တယ်လို့လေ ဒေသခံတိက သုံးသပ်နေခဲ့ပါရေ။ အယားသတင်းတစ်ပုဒ်ကတော့ခါ မြန်မာနိုင်ငံမှာ အထွေထွေရွေးကောက်ပွဲကို အခုနှစ် ဒီဇင်ဘာလ မဟုတ်ကေ လာဖို့ 2026 ခုနှစ် ဇန်နဝါရီလမှာ ကျင်းပလာဖို့လို့ စစ်ကောင်စီဥက္ကဋ္ဌ ဗိုလ်ချုပ်မှူးကြီး မင်းအောင်လှိုင်က ထုတ်ဖော်ပြောကြားလိုက်ပါရေ။ ဘယ်လာရုစ်နိုင်ငံကို ချစ်ကြည်ရေးခရီး လာခါရေ စစ်ကောင်စီဥက္ကဋ္ဌ ဗိုလ်ချုပ်မှူးကြီး မင်းအောင်လှိုင်က မတ်လ 7 ရက်နေ့ငါခါ ဘယ်လာရုစ်သမ္မတနဲ့ ပြုလုပ်တီ ပူးတွဲသတင်းစာရှင်းလင်းပွဲအတွင်းမှာ ယင်းပိုင် ပြောဆိုခါစွာ ဖြစ်ပါရေ။ 2020 ပြည့်နှစ်က ရွေးကောက်ပွဲမှာ မဲမသမာမှုတိ ဖြစ်ပေါ်ခါရေအတွက်နဲ့ အရေးပေါ်အခြေအနေ ကြေညာပြီးကေ ခေတ္တတာဝန်ယူထားစွာ ဖြစ်ပနာ မကြာခင်မှာ ဥပဒေနဲ့အညီ ရွေးကောက်ပွဲ ကျင်းပလာဖို့ဆိုပြီးကေ ပြောဆိုထားပါရေ။ ယင်းအပြင် ရွေးကောက်ပွဲမှာ ပါတီပေါင်း 53 ခုက ပါဝင်ယှဉ်ပြိုင်ဖို့လို့လည်း စစ်ကောင်စီက ပြောပါရေ။ မြန်မာနိုင်ငံတဝန်း စစ်ကောင်စီတပ်နဲ့ လက်နက်ကိုင်တော်လှန်ရေးတပ်ရို့အကြား တိုက်ပွဲတိ ပြင်းထန်နေရေပိုင် စစ်ကောင်စီဘက်က နယ်မြေအများအပြားကို လက်လွှတ်ဆုံးရှုံးထားရရေအတွက် ယင်းရွေးကောက်ပွဲစွာ လွတ်လပ်ပြီးကေ တရားမျှတရေ ရွေးကောက်ပွဲ လုံးဝ ဖြစ်မလာနိုင်လို့လည်း နိုင်ငံရေးလေ့လာသုံးသပ်ရေလူတိက သုံးသပ်ပြောဆိုထားခဲ့ပါရေ။ လက်ရှိ နိုင်ငံတဝန်းမှာ စစ်မီးတိ အရှိန်အဟုန်နဲ့ တောက်လောင်လို့ ရှိနေပြီးကေ ပြည်သူတိ အသက်အိုးအိမ်စည်းစိမ်တိလည်း သေကြေပျက်စီးလို့ ရှိနေခဲ့ပါရေ။ ယင်းအပြင် ပြည်သူအများစုစွာလည်း အိုးအိမ်စွန့်ခွာ ထွက်ပြေးနေကြရစွာတိလည်း ရှိနေပါရေ။ မြို့နယ် 17 မြို့နယ်ရှိရေ ရခိုင်ပြည်အတွင်းက 14 မြို့နယ်ကို အာရက္ခတပ်တော် AA က အပြီးသတ် သိမ်းပိုက်ထားပြီးပြီ ဖြစ်တီအတွက်နဲ့ ရခိုင်မှာလည်း စစ်ကောင်စီလုပ်ဖို့ ရွေးကောက်ပွဲစွာ ဖြစ်လာနိုင်စရာအကြောင်း လုံးဝမရှိလို့ ရခိုင်နိုင်ငံရေးသမားတိက သုံးသပ်ခဲ့ပါရေ။ မြန်မာနိုင်ငံတဝန်း မြို့နယ်ပေါင်း 330 အထဲက မဲဆန္ဒနယ် 110 က ရွေးကောက်ပွဲကျင်းပဖို့ ဖြစ်တီအတွက်နဲ့ ပြင်ဆင်ထားဖို့ ရွေးကောက်ပွဲကော်မရှင်က ပြောဆိုထားရေလို့လည်း နိုင်ငံရေးပါတီတိက ပြောဆိုထားပါရေ။ စစ်ကောင်စီက ရွေးကောက်ပွဲဝင်ပြိုင်ဖို့ မှတ်ပုံတင်ခွင့် လျှောက်ပေးထားရေ နိုင်ငံရေးပါတီတိစွာလည်း စစ်ကောင်စီ လက်ပါးစေပါတီတိ ဖြစ်ပြီးကေ အတိုက်အခံပြုလုပ်ဖို့ ပါတီတိလည်း မရှိပဲ စစ်တပ်က နိုင်ငံအာဏာကို ထပ်လုယူဖို့ ကြိုးစားစွာ ဖြစ်တီလို့လည်း ရခိုင်နိုင်ငံရေးလေ့လာသူ ဦးဖေသန်းက နရဉ္စရာကို ပြောဆိုထားပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခါစွာပါ။ နရဉ္စရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါပြီ။ အကျွဲဦးရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခွန်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယင်းနဲ့ ကိုယ်တောင်းဆိုချင်ရေ တေးခွန်ကို နရဉ္စရာ TV News ရဲ့ ပေါက်မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲဦး နရဉ္စရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။